ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܚܣܝܘܬܐ ܕܡܪܝ ܣܪܓܝܣ ܐܦܣܩܘܦܐ، ܐܚܘܢܘ̈ܬܝ ܡܩܠܣ̈ܐ، ܡܫܡܫܢ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܩܕܡܬܐ ܕܡܪܝܐ ܗܘܝܐ ܒܪܝܟܬܐ ܠܟܠܘܟܘܢ. ܚܩܝܪܐ ܝܠܗ ܫܡܐ ܕܐܠܗܐ ܒܪܝܢܢ، ܒܝܕ ܡܨܥܝܘܬܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܓܡܝܥ ܠܢ ܓܘ ܥܕܬܐ ܩܕܝܫܬܐ، ܓܘ ܕܐܗܐ ܥܘܡܪܐ، ܐܝܟ ܥܕܬܐ ܩܕܝܫܬܐ، ܒܢܘܢ̈ܐ ܘܒܢܬ̈ܐ ܡܩܘܕܫ̈ܐ ܒܗܝܡܢܘܬܐ، ܒܡܥܡܘܕܝܬܐ، ܒܪܘܚܐ ܕܩܘܕܫܐ، ܕܐܬܚ ܡܣܩܚ ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ. ܓܘ ܟܬܒܐ ܕܩܘܗܠܬ ܩܦܠܐܘܢ 12 ܓܪܓܐ ܕ1 ܒܐܡܪܐ ܝܠܗ: ܕܟܘܪ ܐܕܝܐ ܠܒܪܝܢܘܟ. ܕܟܘܪ ܐܕܝܐ ܠܒܪܝܢܘܟ، ܟܕ ܝܘܬ ܗܠܐ ܓܘܢܩܐ، ܒܐܡܪܐ ܝܠܗ. ܐܝܢܐ ܠܐ ܝܠܗ ܐܚܟܝ ܩܐ ܓܘܢܩ̈ܐ، ܩܐ ܟܠ ܥܕܢܐ ܐܚܘܢܘ̈ܬܝ ܚܬܘ̈ܬܝ، ܕܒܐܬܝܐ ܝܘܚ ܐܕܝܘܡ ܩܕ ܬܚܪܚ ܠܡܪܝܐ ܐܠܗܐ. ܘܠܐ ܝܠܗ ܡܥܢܝܐ ܐܚܟܝ ܬܚܪܚ ܠܗ، ܦܚܠܬܐ، ܐܚܟܝ ܬܚܪܚ ܠܗ ܒܝܘܡܐ ܕܚܕܒܫܒܐ، ܝܢ ܐܝܓܗ ܕܒܐܬܝܐ ܝܘܚ ܠܒܝܬܐ ܕܐܠܗܐ، ܐܝܢܐ ܟܠ ܥܕܢܐ ܬܚܪܚ ܠܗ. ܬܚܪܚ ܠܗ ܒܢܘܫܢ، ܓܘ ܐܘܬܓܢ، ܓܘ ܚܝܢ، ܓܘ ܐܬܢܒܝܠܢ، ܓܘ ܫܘܠܢܢ، ܐܝܓܗ ܕܝܘܚ ܩܐ ܓܢܢ، ܐܝܓܗ ܕܝܘܚ ܬܪܝ ܓܢܬ̈ܐ ܝܢ ܒܝܬܘܬܐ. ܐܝܢܐ ܐܗܐ ܕܟܘܪܝܐ ܕܬܘܚܪܢܐ، ܝܢ ܐܗܐ ܕܟܪܐ ܕܥܒܕܐ ܝܘܚ ܐܕܝܐ، ܕܒܬܟܪܐ ܝܘܚ ܠܡܪܝܐ ܐܠܗܢ، ܒܥܒܕܐ ܝܘܚ ܐܝܟ ܚܕܐ ܟܢܘܫܬܐ، ܐܝܟ ܚܕܐ ܓܡܥܬ ܡܗܘܡܢܬܐ ܒܡܫܝܚܐ، ܐܝܟ ܥܕܬܐ ܕܡܫܝܚܐ ܩܕܝܫܬܐ ܕܝܠܗ ܦܝܫܬܐ ܡܩܘܕܫܬܐ ܒܪܘܚܐ ܕܩܘܕܫܐ، ܬܫܒܘܚܬܐ ܠܫܡܗ. ܕܟܘܪܘܢ ܒܐܡܪܐ ܝܠܗ. ܐܕܝܘܡ ܒܥܝܢ ܗܡܙܡܢ ܒܘܬ ܩܪܝܢܐ ܕܩܪܝ ܠܗ ܩܬܘܟܘܢ ܐܚܘܢܝ ܩܪܘܝܐ ܡܝܟܠ، ܡܝܟܠ ܒܪܣܘܡ. ܘܫܘܡܗܐ ܒܥܝܢ ܡܬܢܐ ܫܘܡܗܐ ܐܗܐ ܡܟܪܙܬܐ ܕܬܘܢ̈ܐ ܥܬܝܩ̈ܐ. ܫܡܝܥܬܘܢ ܝܐܡܪܝ ܬܘܢ̈ܐ ܥܬܝܩ̈ܐ؟ ܝܐܡܪܝ ܪܒܐ ܬܘܢ̈ܐ ܥܬܝܩ̈ܐ ܝܬܘܢ. ܗܪ ܐܝܓܗ ܕܐܡܪܚ ܩܐ ܒܢܘܢ̈ܢ، ܩܐ ܒܢܬ̈ܢ، ܚܕܟܡܐ ܓܗ̈ܐ ܡܕܟܪܚ ܩܐ ܚܕ ܩܐ ܕܗܘ ܐܚܪܢܐ ܐܡܪܚ، ܗܝܢܐ ܕܟܪܐ ܕܐܘܐ ܥܒܕ ܠܗ ܗܕܟܐ، ܐܡܪܚ ܐܘܗ ܐܢܫ̈ܐ ܕܠܐ ܦܬܚ ܝܢܐ ܬܘܢ̈ܐ ܥܬܝܩ̈ܐ، ܠܐ ܦܬܚ ܠܗܘܢ. ܠܐ ܡܚܒܚ ܕܥܪܚ ܠܒܬܪܐ ܒܬܪܐ، ܕܝܠܢܐܝܬ ܐܝܓܗ ܕܡܢܟܦܝ ܠܢ، especially ܝܬܝܪܐܝܬ ܕܝܠܢܐܝܬ ܐܝܓܗ ܕܝܢܐ ܕܪܩܘܒܠ ܕܝܢ. ܐܝܢܐ ܐܚܘܢܘ̈ܬܝ ܚܬܘ̈ܬܝ، ܬܘܢ̈ܐ ܥܬܝܩ̈ܐ، ܡܢܕܝܢ̈ܐ ܕܥܒܪ، ܠܐ ܝܢܐ ܟܠܢܐܝܬ ܚܪܒܐ. ܠܐ ܝܠܗ ܚܪܒܐ ܕܕܥܪܚ ܚܕܟܡܐ ܓܗ̈ܐ ܥܠ ܡܢܕܝܢ̈ܐ، ܩܘܡܝܬ̈ܐ، ܚܠܛ̈ܐ، ܚܛܝܬ̈ܐ، ܦܣܘܥܝܬ̈ܐ ܕܝܘܚ ܫܩܝܠܐ، ܩܛܥܝܬ̈ܐ ܕܝܘܚ ܩܛܝܥܐ ܓܘ ܕܥܒܪ. ܠܐ ܝܠܗ ܚܪܒܐ. ܐܦܢ ܕܡܪܢ ܒܐܡܪܐ ܝܠܗ، ܬܫܒܘܚܬܐ ܠܫܡܗ، ܡܢܝ ܕܕܪܐ ܐܝܕܗ ܠܒܛܢܐ، ܠܐ ܓܫܩ ܐܚܪܢܐ ܠܒܬܪܐ، ܐܠܐ ܝܗܘܐ ܓܫܘܩܐ ܠܩܕܡܐ ܘܝܗܘܐ ܒܦܠܚܐ ܗܝ ܐܪܥܐ ܕܝܠܗ ܬܓܒܘܪܗ، ܝܗܘܐ ܬܓܒܘܪܗ ܩܕ ܗܡܫܐ ܒܠܗ ܗܘܐ ܠܩܕܡܐ. ܐܦܢ ܕܡܪܝܐ ܐܠܗܐ، ܬܫܒܘܚܬܐ ܠܫܡܗ، ܒܐܡܪܐ ܝܠܗ ܩܬܢ، ܐܢ ܬܘܒܝܬܘܢ، ܕܥܪܝܬܘܢ، ܬܘܒܝܬܘܢ، ܦܚܠܢ ܚܛܝܬܘܟܘܢ، ܘܒܓܪܕܢ ܘܡܫܢ ܘܡܬܡܙܢ ܘܠܐ ܬܚܪܢ ܐܚܪܢܐ، ܘܡܢܫܢ، ܒܐܡܪܐ ܝܠܗ، ܦܚܠܬܐ، ܘܒܬ ܡܢܫܢ، ܠܐ ܕܐܠܗܐ ܟܐ ܡܢܫܐ، ܐܝܢܐ ܐܠܗܐ ܠܐ ܬܚܪ. ܝܥܢܝ ܩܐ ܛܘܦܣܐ، ܐܢ ܐܢܐ ܗܠ ܗܕܝܐ ܚܛܝܐ ܝܘܢ، ܐܗܐ ܐܬܐ ܠܝ ܐܕܝܘܡ ܬܘܒ ܠܝ ܡܢ ܟܠܗ ܠܒܝ، ܡܪܝܐ ܦܚܠ ܠܝ، ܚܣܐ ܚܛܗܝܢ، ܢܙܢ ܘܥܒܘܕ ܪ̈ܚܡܐ ܠܝ، ܐܠܗܐ ܦܚܠ ܠܝ. ܚܪܬܐ ܕܥܪܢ ܒܬܪ ܚܕ ܝܪܚܐ ܡܢܕܪܫ ܐܬܢ ܐܡܪܢ ܝܐ ܡܪܝܐ ܚܛܝܐ ܝܘܢ ܦܚܠ ܠܝ. ܐܠܗܐ ܠܐ ܐܡܪ، ܐܝܢܐ ܩܕܡ ܚܕ ܝܪܚܐ ܐܬܐ ܠܝ ܩܡ ܦܚܠܢܘܟ ܓܢܗ̈ܐ ܘܚܛܝܬܘܟ. ܠܐ، ܐܢܝ ܠܐ ܬܚܪܘܢ. ܐܝܢܐ ܗܡܫܐ ܐܢ ܡܢܕܝܢ̈ܐ ܕܠܩܕܡܐ، ܐܢ ܡܢܕܝܢ̈ܐ ܕcurrent ܟܐ ܬܚܪܘܢ. ܐܝܢܐ ܐܕܝܘܡ ܡܢ ܩܪܝܢܐ ܒܝܠܦܐ ܝܘܚ ܩܕ ܕܥܪܬܐ ܕܠܒܬܪܐ، ܓܫܩܬܐ ܠܬܘܢ̈ܐ ܥܬܝܩ̈ܐ، ܦܬܚܬܐ ܕܬܘܢ̈ܐ ܥܬܝܩ̈ܐ ܕܓܢܢ، ܩܬܢ ܪܒܐ ܨܦܝܝ ܝܠܗ، ܐܝܬܠܗ ܛܒܘܬܐ. ܚܙܝܡܘܢ ܡܘܫܐ ܒܦܬܚܐ ܝܠܗ ܬܘܢ̈ܐ ܥܬܝܩ̈ܐ ܩܐ ܒܢܝ̈ ܝܣܪܝܠ. ܚܕܐ ܩܘܡܬܐ ܕܩܘܡܬܐ ܝܗܘܐ 39 ܫܢ̈ܐ ܡܢ ܩܕܡ ܕܟܬܒ ܗܘܐ ܠܗ. ܘby the way، ܬܢܝܢ ܢܡܘܣܐ، ܟܬܒܐ ܕܬܢܝܢ ܢܡܘܣܐ، Deuteronomy، ܦܝܫܠܗ ܟܬܝܒܐ ܒܝܕ ܡܘܫܐ، ܚܕܟܡܐ ܡܢ ܩܕܡ ܡܝܬ ܗܘܐ. 39 ܫܢ̈ܐ ܡܢ ܩܕܡ ܥܕܢܐ ܒܐܬܝܐ ܝܠܗ ܒܟܬܒܐ ܩܬܝܗܝ، ܗܡܙܘܡܐ ܝܠܗ ܡܢܝܗܝ، ܡܕܟܘܪܐ ܝܠܗ ܡܘ ܥܒܕ ܠܗܘܢ ܩܕܡ 39 ܫܢ̈ܐ. ܨܠܡܘܢ ܐܢ ܐܢܫ̈ܐ ܡܘ ܒܬ ܐܡܪܝ ܗܘܘ؟ ܗܘ ܡܢܕܪܫ ܕܥܪܗ، ܡܢܕܪܫ ܡܚܝܐ ܠܗ ܓܘ ܦܬܢ. ܐܝܢܐ ܩܡܘ ܐܚܘܢܘ̈ܬܝ ܚܬܘ̈ܬܝ؟ ܐܢ ܐܠܗܐ ܡܢܫܘܝܐ ܝܠܗ، ܐܢ ܐܠܗܐ ܠܐ ܬܚܪܘܢ ܓܢܗ̈ܐ ܘܚܛܝܬ̈ܐ، ܩܡܘ ܡܘܫܐ ܟܠ ܥܕܢܐ ܡܕܟܘܪܐ ܝܠܗ؟ ܣܒܒ ܨܦܝܝ ܝܠܗ ܕܕܥܪܚ، ܨܦܝܝ ܝܠܗ ܕܓܫܩܚ ܠܒܬܪܐ ܚܕܟܡܐ ܓܗ̈ܐ، ܦܬܚܚ ܠܗܘܢ ܬܫܥܝܬܢ ܟܬܒܢ ܩܐ ܓܢܢ، ܗܐ، ܒܝܠܢ ܒܪ ܡܪܝܐ ܐܠܗܐ، ܩܕ ܝܠܦܚ، ܩܕ ܝܠܦܚ ܡܢ ܚܠܛܢ. ܝܠܦܚ ܡܢ ܚܛܝܬ̈ܢ. ܝܠܦܚ ܡܢ ܕܐܢܝ ܦܣܘܥܝܬ̈ܐ ܕܫܩܝܠܚ، ܕܝܢܐ ܠܐ ܐܚܟܝ ܗܘܝܐ ܕܪܩܘܒܠ ܕܪܙܝܐ ܕܡܪܝܐ ܐܠܗܐ، ܚܘܙܕܓܐ ܠܚܝܢ spiritual، ܚܝܢ ܪܘܚܢܝܐ، ܐܝܢܐ ܐܢ ܡܢܕܝܢ̈ܐ ܕܥܒܝܕܚ ܙܐ، ܩܕ ܚܝܢ ܐܪܥܢܝܐ ܙܐ ܚܘܙܕܓܐ ܝܘܚ. ܚܕ ܐܢܫܐ ܕܗܘܐ ܥܒܝܕܐ، ܚܕ ܒܒܐ ܗܘܐ ܥܒܝܕܐ ܚܕ ܚܠܛܐ، ܩܕ ܡܘܝܐ ܝܠܗ ܚܘܙܕܓܐ ܠܒܢܝ̈ ܒܝܬܘܬܐ، ܟܘܡܐ ܕܝܠܗ، I'll not specify، ܐܚܪܢܐ ܠܐ ܕܩܝܬ ܐܡܪܢ، ܟܘܡܐ ܕܗܘܐ ܥܒܝܕܐ، ܘܐܬܐ ܡܕܪܣ ܠܗ، ܨܦܝܝ ܝܠܗ ܚܕܟܡܐ ܓܗ̈ܐ ܓܫܩ ܕܐܪ ܐܡܪ، ܚܙܝ ܐܢܐ ܗܕܟܐ ܥܒܕܢ ܗܘܐ، ܠܐ ܩܕ ܡܢܟܣ ܩܐ ܓܢܗ، ܐܝܢܐ ܩܕ ܬܚܪ ܚܕܐ ܓܗܐ ܐܚܪܬܐ ܗܘ ܫܘܠܐ ܐܢܐ ܠܐ ܥܒܕܢ ܠܗ. ܚܙܝܡܘܢ ܓܘ ܬܡܢܝܐ ܩܦܠܐܘܢ̈ܐ، eight chapters of Deuteronomy، ܬܢܝܐ ܢܡܘܣܐ، ܚܕ ܡܢ ܚܡܫܐ ܟܬܒ̈ܐ ܕܦܝܫ ܠܗܘܢ ܟܬܝܒܐ ܒܝܕ ܡܘܫܐ ܓܘ ܐܘܪܝܬܐ. ܓܘ ܬܡܢܝܐ ܩܦܠܐܘܢ̈ܐ ܡܕܟܘܪܐ ܝܠܗ ܩܬܝܗܝ ܡܘ ܝܠܗ ܥܒܕܐ ܕܥܒܕܝ، ܩܡܘܕܝ، ܕܐܟܝ ܚܝܝ، ܡܘܕܝ ܝܠܗ ܘܓܒܘܬܐ، responsibility ܕܝܗܝ، obligation ܕܝܗܝ، ܐܝܟ ܛܝܦܐ ܕܐܠܗܐ، ܡܘܕܝ ܝܠܗ ܘܓܒܘܬܐ ܕܥܒܕܝ، ܕܐܟܝ ܚܝܝ، ܬܡܢܝܐ ܩܦܠܐܘܢ̈ܐ. ܘܩܦܠܐܘܢ ܕܬܫܥܐ، ܚܕ ܩܦܠܐܘܢ ܒܕܪܐ ܝܠܗ ܒܐܡܪܐ، ܡܘ ܥܒܕ ܠܘܟܘܢ ܐܝܢܐ ܐܚܬܘܢ ܚܠܛܐ؟ ܚܙܝ ܡܘ ܝܠܗ ܒܐܡܪܐ؟ ܒܐܡܪܐ ܕܟܘܪܘܢ، ܕܟܘܪܘܢ ܕܐܟܝ ܚܛܐ ܠܘܟܘܢ ܠܡܪܝܐ ܐܠܗܘܟܘܢ ܘܬܘܪܨ ܠܘܟܘܢ ܫܪܚܐ ܡܢ ܪܡܝܐ، ܝܥܢܝ ܡܢ صنم ܕܕܗܒܐ. ܕܟܘܪܘܢ، ܩܕܡ 39 ܫܢ̈ܐ ܥܒܕ ܠܗܘܢ ܐܗܐ ܫܘܠܐ. ܘܦܝܫ ܠܗܘܢ ܬܘܠܡܐ ܙܐ ܩܐ ܒܘܬ ܕܐܝܢ. ܩܝܡܬܐ ܙܐ ܦܝܫ ܠܗ ܫܡܛܬܐ، ܐܝܢܐ ܡܢܕܪܫ ܡܘܫܐ ܡܕܟܘܪܐ ܝܠܗ. ܕܟܘܪܘܢ. ܒܐܡܪܐ ܕܟܘܪܘܢ ܕܐܟܝ ܣܓܕ ܠܘܟܘܢ ܐܠܗ، ܠܕܐܗܐ ܩܝܡܬܐ، ܐܗܐ ܡܘܓܐ، ܐܗܐ ܫܪܚܐ ܕܝܬܘܢ ܥܒܝܕܐ، ܕܐܟܝ ܕܣܓܕ ܠܘܟܘܢ ܐܠܗ، ܘܕܐܟܝ ܕܐܠܗܐ ܗܕܟܐ ܟܪܒ ܠܗ ܩܕ ܩܡ ܬܠܚ ܠܗ. ܕܟܘܪܘܢ، ܬܘܢܐ ܥܬܝܩܐ. ܕܟܘܪܘܢ ܕܐܢܐ ܫܩܝܠ ܠܝ ܗܘ ܫܪܚܐ ܓܘ ܢܓܙܐ، ܒܐܡܪܐ ܝܠܗ، ܓܘ ܢܓܙܐ ܫܩܝܠ ܠܝ. ܝܕܥܝܬܘܢ ܡܘܫܐ ܣܝܩܐ ܝܗܘܐ ܠܛܘܪܐ 40 ܝܘܡܢ̈ܐ، 40 ܠܝܠܘ̈ܬܐ، ܩܕ ܐܠܗܐ ܦܘܩܕܢ̈ܐ ܝܗܒܐ ܗܘܐ. ܒܢܝ̈ ܝܣܪܝܠ ܐܠܬܚ ܥܡ ܐܚܘܢܐ ܕܡܘܫܐ، ܐܡܝܪܗܘܢ ܐܘܐ ܚܫ ܠܗ، ܐܚܪܢܐ ܐܘܐ ܠܐ ܕܐܪ، ܝܕܥ ܛܪܛܡܢܐ ܗܡܫܐ. ܐܘܦ ܐܚܢܢ ܚܕܟܡܐ ܓܗ̈ܐ ܛܪܛܡܚ. ܗܡܫܐ ܛܪܛܡܢܐ، ܗܪ ܛܘܪܛܡ ܠܗܘܢ ܠܐܠܗܐ. ܐܡܝܪܗܘܢ ܐܘܐ ܠܐ ܐܬܐ، ܩܡ ܠܗ ܡܘ ܥܒܕ ܠܗܘܢ؟ ܫܩܠ ܠܗܘܢ ܟܠܗ ܕܗܒܐ ܕܛܝܦܐ، ܡܘܦܫܪ ܠܗܘܢ، ܥܒܕ ܠܗܘܢ ܚܕ ܫܪܚܐ، ܚܕ goat. ܘܫܘܪܐ ܠܗܘܢ ܒܣܓܕܐ ܐܠܗ ܘܒܪܩܕܐ ܘܒܙܡܪܐ ܘܪܘܝܘܬܐ ܘܫܪܝܚܘܬܐ. ܘܚܪܬܐ ܒܨܠܝܐ ܝܠܗ ܡܘܫܐ ܒܚܙܝܐ، ܐܝ ܗܘܪ، ܐܢܐ ܐܝܟܐ؟ ܐܢܐ ܥܠ ܚܕ ܛܘܪܐ ܕܡܪܐ ܒܠܗܝܐ ܝܗܘܐ، ܒܪܩܐ ܝܗܘܐ ܡܚܝܐ، ܪܫܐ ܕܛܘܪܐ ܒܠܒܘܨܐ ܝܗܘܐ. ܐܡܝܪܗ ܡܪܝܐ ܐܡܪܬ ܠܗܘܢ، ܗܝܟ حيوان، ܗܝܟ ܐܢܫܐ ܠܐ ܩܪܒܢ ܠܕܐܗܐ ܛܘܪܐ، ܠܐ ܩܝܬ ܒܕܗܘ ܛܘܪܐ، ܣܒܒ ܗܕܝܪܘܬܐ ܕܐܠܗܐ ܝܗܘܐ ܬܡܐ. ܐܘܢ ܚܝܫܐ ܡܘ ܥܒܕܐ؟ ܨܠܐ ܠܗ ܚܙܐ ܠܗ ܛܝܦܐ ܡܘ ܥܒܕܐ. ܚܕܟܐ ܡܘܪܩܠ ܠܗ، ܚܕ 40 ܝܘܡܢ̈ܐ ܝܗܘܐ، 40 ܠܝܠܘ̈ܬܐ. ܒܐܡܪܐ ܕܟܘܪܘܢ ܐܢܐ ܫܩܠ ܠܝ، ܐܝܓܗ ܕܨܠܐ ܠܗ، ܫܩܠ ܠܝ ܐܗܐ ܫܪܚܐ ܓܢܓܙܢܐ ܘܡܘܩܕ ܠܝ. ܕܟܘܪܘܢ ܕܐܟܝ ܒܪܟ ܠܝ ܠܒܪܟܟܝ ܩܐ 40 ܝܘܡܢ̈ܐ. ܡܘܫܐ ܒܪܝܟܐ ܠܒܪܟܟܗ ܩܐ 40 ܝܘܡܢ̈ܐ ܨܠܘܝܐ ܘܒܛܠܒܐ ܕܐܠܗܐ ܦܚܠ ܠܗܘܢ ܡܢ ܡܘܕܝ؟ ܦܚܠ ܠܗܘܢ ܡܢ ܕܐܗܐ ܚܛܝܬܐ ܕܥܒܕ ܠܗܘܢ، ܕܒܣܓܕܐ ܠܨܢܡ̈ܐ ܘܠܐ ܠܐܠܗܐ ܫܪܝܪܐ، ܬܫܒܘܚܬܐ ܠܫܡܗ. ܚܕܟܡܐ ܓܗ̈ܐ ܐܚܘܢܘ̈ܬܝ ܚܬܘ̈ܬܝ، ܨܦܝܝ ܝܠܗ ܡܢ ܩܕܡ ܕܡܬܚ ܠܗ ܕܥܒܪ ܟܠ ܟܠܢܐܝܬ ܡܢܫܚ ܒܣܘ، ܨܦܝܝ ܝܠܗ ܬܚܪܚ ܠܗ. ܐܝܟ ܕܐܡܝܪܝ، ܬܚܪܚ ܡܘܕܝ ܝܘܚ ܥܒܝܕܐ ܚܠܛܐ، ܬܚܪܚ ܡܘܕܝ ܝܘܚ ܥܒܝܕܐ ܐܚܢܢ ܩܕ ܐܠܗܐ ܡܘܟܪܒܐ ܝܘܚ ܡܢܢ، ܩܕ ܒܥܐ ܬܠܚ ܠܢ. ܡܘܟܪܒܚ ܗܘܐ ܐܠܗܐ، ܡܛܝܚ ܗܘܐ ܠܚܕ level، ܩܕ ܐܢ ܗܝ ܥܕܢܐ ܗܘܚ ܗܘܐ ܫܒܝܩܐ ܚܝܢ، ܫܒܝܩܐ ܐܗܐ ܐܪܥܐ، ܗܝ ܥܕܢܐ ܡܪܝܐ ܐܠܗܐ ܬܢܒܐ ܒܬ ܡܚܙܐ ܗܘܐ ܠܗ ܐܠܢ ܘܒܕ ܕܪܝ ܗܘܐ ܠܢ ܓܘ ܓܗܢܐ ܕܢܘܪܐ. ܐܝܟ ܕܝܠܗ ܦܩܝܕܐ، ܐܝܟ ܕܝܠܗ ܐܢ ܕܪܝܐ، ܠܐ ܝܠܗ ܩܘܠܐ، this is not a promise. ܩܘܠܐ ܕܡܪܝܐ ܟܠܗ ܒܣܝܡܐ ܝܢܐ، ܛܒܐ ܝܢܐ. انذار، warning، ܡܪܫܝܬܐ ܕܡܪܝܐ ܝܢܐ ܡܙܕܝܢ̈ܐ. ܚܙܝܡܘܢ ܬܠܬܐ ܡܢܕܝܢ̈ܐ ܩܐ ܚܘܬܡܐ. ܬܠܬܐ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ، ܘܠܐ ܝܠܗ ܕܥܒܕܚ ܠܗܘܢ ܒܚܠܛܢ، ܒܚܛܝܬܢ ܕܥܒܪ، ܒܦܘܠܚܢܢ ܕܝܘܚ ܒܝܕܥܝܐ ܡܘܟܪܒܐ ܝܘܚ ܡܪܝܐ ܐܠܗܐ. ܒܦܘܠܚܢܢ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܗܕܝܐ ܒܬܚܪܐ ܝܘܚ ܒܢܟܦܚ. ܚܙܝܬܘܢ ܚܕܟܡܐ ܓܗ̈ܐ ܝܬܒܚ ܝܡܪܚ، ܐܢܫܐ ܐܢܐ ܙܐ ܚܕܟܡܐ ܓܗ̈ܐ ܡܘܚܝ ܠܐ ܦܠܚ. ܠܐ، ܓܢܗ ܕܓܢܗ ܝܡܪ، ܝܢ ܚܕ ܒܐܡܪ، ܐܢܫܐ ܐܘܦ ܐܬ ܐܚܪܢܐ ܚܠܐ ܗܘܐ، ܡܘ ܥܒܕ ܠܘܟ، ܝܕܥ ܠܘܟ ܡܘ ܗܡܙܡ ܠܘܟ، ܗܐ ܐܢܫܐ ܐܘܦ ܐܢܐ ܚܕܟܡܐ ܓܗ̈ܐ ܬܠܩܐ ܐܠܝ. ܝܥܢܝ ܒܢܟܦܬܐ، ܗܝ ܢܟܦܚ ܚܕܟܡܐ ܓܗ̈ܐ. ܨܦܝܝ ܝܠܗ ܕܥܪܚ. ܨܦܝܝ ܝܠܗ ܕܥܪܚ ܐܚܘܢܘ̈ܬܝ ܚܬܘ̈ܬܝ ܕܒܝܠܦܐ ܝܘܚ ܩܕ ܡܘܕܚ ܒܝܗ. ܐܗܐ ܝܗܘܐ ܢܝܫܐ ܕܡܘܫܐ، ܩܕ ܡܕܟܪ ܗܘܐ ܠܗܘܢ. ܝܕܥܝܬܘܢ ܡܘ ܝܠܗ ܒܟܬܒܐ ܓܘ ܟܬܒܐ ܕܡܦܩܢܐ ܩܦܠܐܘܢ 32 ܓܪܓܐ ܕ20؟ ܚܙܝܡܘܢ ܡܘܫܐ ܡܘ ܝܠܗ ܥܒܝܕܐ. ܠܐ ܗܘ ܫܪܚܐ ܫܩܠ ܠܗ ܘܬܠܚ ܠܗ ܘܡܘܩܕ ܠܗ، ܒܐܡܪܐ ܗܘܐ ܠܗ ܩܛܡܐ. ܐܢ ܩܪܝܬܘܢ ܓܘ Exodus 32، ܡܦܩܢܐ 32. ܗܘ ܫܪܚܐ ܗܘܐ ܠܗ ܩܛܡܐ، ܕܪܐ ܠܗ ܠܡܝ̈ܐ، ܡܘܒܕ ܠܗ ܒܢܝ̈ ܝܣܪܝܠ ܕܫܬܝ ܡܢ ܕܗܘ ܡܝܐ ܕܝܗܘܐ ܬܘܙ ܓܘ ܕܐܢܝ ܡܝ̈ܐ. ܬܘܙ ܕܗܘ ܫܪܚܐ. ܩܡܘ؟ ܟܦܘܪܐ ܝܗܘܐ ܡܘܫܐ؟ ܗܕܟܐ ܟܐ ܣܢܝ ܗܘܐ ܠܗܘܢ ܛܝܦܐ ܕܝܗ؟ ܠܐ، ܠܐ ܟܐ ܣܢܝ ܗܘܐ ܠܗܘܢ. ܪܒܐ ܟܐ ܡܚܒ ܗܘܐ ܠܗܘܢ. 40 ܝܘܡܢ̈ܐ، 40 ܠܝܠܘ̈ܬܐ ܗܘܐ ܠܗ ܒܪܝܟܐ ܨܠܘܝܐ ܩܬܗ. ܩܡܘ؟ ܩܕ ܡܕܟܪܘܢ، ܚܙܝܡܘܢ، ܡܘܕܝܡܘܢ. ܐܗܐ ܡܢܕܝ ܕܥܒܝܕ ܠܘܟܘܢ ܚܠܛܐ ܝܠܗ، ܚܛܝܬܐ ܝܗܘܐ. ܐܗܐ ܡܢܕܝ ܕܐܚܬܘܢ ܥܒܝܕ ܠܘܟܘܢ ܡܘܟܪܒ ܠܗܘܢ ܩܐ ܡܪܝܐ ܐܠܗܐ. ܐܗܐ ܨܦܝܝ ܝܠܗ ܩܕ ܚܕܟܡܐ ܓܗ̈ܐ ܕܥܪܚ ܛܥܡܚ ܠܗ ܗܝ ܡܪܝܪܘܬܐ ܕܚܛܝܬ̈ܢ ܘܚܠܛܢ ܕܝܘܚ ܥܒܝܕܐ ܒܟܠ ܐܘܪܚܐ. ܒܦܘܡܢ، ܒܥܝܢܢ، ܒܢܬܝܬܢ، ܒܐܝܕܢ، ܒܪܘܚܢ، ܒܬܚܡܢܝܬܢ. ܗܝ ܡܪܝܪܘܬܐ ܕܗܝ ܚܛܝܬܐ ܛܥܡܚ ܠܗ ܚܕܟܡܐ ܓܗ̈ܐ ܩܕ ܝܕܥܚ ܟܡܐ ܡܪܝܪܬܐ ܝܠܗ، ܩܕ ܚܕܐ ܓܗܐ ܐܚܪܬܐ ܠܐ ܕܥܪܚ ܬܡܐ ܘܠܐ ܥܒܕܚ ܠܗܘܢ ܗܪ ܐܢ ܚܠܛܐ. ܐܝܟ ܕܝܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ، ܠܐ ܗܘܚ، ܓܘ ܟܬܒܐ ܕܡܬܠ̈ܐ، ܠܐ ܗܘܚ ܐܝܟ ܕܗܘ ܟܠܒܐ ܕܕܐܪ ܡܢܕܪܫ ܠܓܣܝܬܐ ܕܝܗ. ܚܙܝܡܘܢ، ܚܙܝܡܘܢ ܡܘܕܝ ܫܟܠܐ ܡܚܙܘܝܐ ܝܠܗ ܡܪܝܐ، ܩܕ ܚܕ ܐܢܫܐ ܕܚܛܐ ܦܐܫ ܦܘܚܠܐ ܡܢܕܪܫ ܕܐܪ ܠܚܛܝܬܐ، ܝܠܗ ܚܕ ܟܠܒܐ ܕܓܣܐ، vomit. ܝܕܥܢ ܚܕܟܡܐ ܒܠܟܐ ܕܓܢܓܙܝ، ܐܢܐ ܡܢ ܟܬܒܐ ܩܕܝܫܐ ܝܠܗ. ܘܚܪܬܐ ܕܐܪ ܡܢܕܪܫ ܐܠܗ. ܗܕܟܐ ܝܠܗ ܡܕܘܝܢ ܚܛܝܬܐ ܕܦܝܫܐ ܥܒܝܕܬܐ ܟܠ ܥܕܢܐ، ܕܠܐ ܝܠܦܚ ܡܢܗ، ܠܐ ܬܘܒܚ ܟܠ ܟܠܢܐܝܬ، ܗܕܟܐ ܝܠܗ ܟܣ ܡܪܝܐ ܐܠܗܐ. ܘܠܐ ܝܠܗ ܕܐܚܘܢܘ̈ܬܝ ܚܬܘ̈ܬܝ، ܚܙܝܡܘܢ، ܘܠܐ ܝܠܗ ܕܐܝܓܗ ܕܝܘܚ ܐܚܢܢ ܒܚܛܝܐ، ܐܝܓܗ ܕܒܝܕܥܝܐ ܝܘܚ ܚܛܝܐ ܝܘܚ، ܐܝܓܗ ܕܒܝܕܥܝܐ ܝܘܚ ܢܦܝܠܐ ܝܘܚ، ܘܠܐ ܝܠܗ ܕܚܕ ܥܕܢܐ ܕܨܠܐ ܡܢ ܓܒܢ. ܚܙܝ ܡܘܫܐ ܠܐ ܐܡܝܪܗ ܚܘܫܘܢ ܓܢܘܟܘܢ ܨܠܝܡܘܢ، ܟܠ ܚܕ ܓܢܘܟܘܢ ܚܛܝܬܘܟܘܢ ܒܩܕܠܘܟܘܢ ܐܠܗܐ ܡܚܝ ܠܘܟܘܢ. ܐܠܗܐ ܦܠܛ ܥܝܢܘܟܘܢ. ܐܚܢܢ ܗܕܟܐ ܝܡܪܚ. ܣܒܒ ܡܘܫܐ ܚܕ ܢܒܝܐ ܛܒܐ ܝܗܘܐ. ܐܝܬ ܗܘ ܕܡܚܒ ܠܗ ܡܘܫܐ، ܠܐ ܡܚܒ ܠܗ، ܐܡ ܟܝܦܘܟ، ܡܘܫܐ ܓܘ ܦܪܕܝܣܐ ܝܠܗ ܐܕܝܐ. ܝܥܢܝ ܠܐ ܡܚܒܬ ܠܗ ܐܠܗܐ ܠܐ ܡܨܠܝ ܠܗ ܡܢ ܦܪܕܝܣܐ. ܣܒܒ ܠܐ ܝܗܘܐ ܐܬܘܪܝܐ، ܝܗܘܐ ܒܢܝ̈ ܝܣܪܝܠ. ܐܢܝ ܬܚܡܢܝܬ̈ܐ ܒܘܫ ܡܟܪܒܚ ܠܗܘܢ ܐܠܗܐ ܡܢܢ. ܡܘܫܐ ܚܕ ܐܢܫܐ ܛܒܐ ܝܗܘܐ، ܚܕ ܛܝܦܐ، ܚܕ ܢܒܝܐ ܛܒܐ، ܩܛܘܠܐ، ܩܛܠ ܠܗ ܩܐ ܒܢܝ̈ ܡܨܪܝܐ. ܕܝܗܘܐ ܡܚܝܐ ܩܐ ܒܢܝ̈ ܝܣܪܝܠ، ܩܛܠ ܠܗ. ܘܦܠܬܟ ܝܗܘܐ ܙܐ، ܐܝܢܐ ܐܠܗܐ ܡܘܦܠܚ ܠܗ ܘܪܒܐ ܛܒܐ ܗܘܐ ܠܗ، ܩܕ ܒܝܗ ܡܘܦܠܚ ܠܗ. ܒܪܟ ܠܗ ܨܠܘܝܐ ܨܠܘܬܐ. ܐܚܢܢ ܐܚܘܢܘ̈ܬܝ ܚܬܘ̈ܬܝ، ܩܐ ܗܕܟ ܟܐ ܐܡܪܚ ܚܙܝܡܘܢ، ܐܝܬܢ ܚܛܝܬ̈ܐ ܕܓܪܓ ܐܬܚ ܠܒܝܬܐ ܕܡܪܝܐ ܐܠܗܐ، ܛܠܒܚ ܡܢ ܥܕܬܐ ܕܡܩܪܒܐ ܠܢ ܚܘܣܝܐ. ܠܐ ܚܘܫ ܓܘ ܚܕ ܩܘܢܓܝܬܐ ܐܡܘܪ God forgive me, I have sinned، ܦܪܩ ܠܘܟ ܚܫ ܠܘܟ. No. ܐܢ ܗܕܟܐ ܝܗܘܐ، ܠܐ ܐܡܪ ܡܘܫܐ ܚܘܫܘܢ ܡܫܟܚܘܢ ܗܘܪ ܩܐ ܓܢܘܟܘܢ. ܗܫ ܠܗ 40 ܝܘܡܢ̈ܐ 40 ܠܝܠܘ̈ܬܐ ܒܪܟ ܠܗ ܨܠܘܝܐ ܡܢ ܓܒܗ. ܛܘܦܣܐ ܕܥܕܬܐ ܕܐܕܝܘܡ ܐܚܘܢܘ̈ܬܝ، ܐܝܬܢ mortal sins، ܐܝܬܢ ܚܛܝܬ̈ܐ ܩܛܠܢ̈ܐ، ܙܢܝܘܬܐ، ܓܝܪܘܬܐ، ܓܘܕܦܐ، ܩܛܠܐ. ܐܢܝ ܠܐ ܝܢܐ ܐܚܟܝ ܛܠܘܒ ܡܢ ܐܠܗܐ، ܐܠܗܐ ܦܠܚ ܠܘܟ، ܓܪܓ ܐܬ ܕܦܝܫܬ ܕܟܝܐ ܒܥܕܬܐ. ܛܟܣܐ ܕܚܘܣܝܐ، ܠܐ ܐܚܟܝ ܐܝ ܨܠܘܬܐ ܕܝܡܪܚ ܠܗ، ܐܝܬܢ ܛܟܣܐ ܕܚܘܣܝܐ، ܡܙܡܘܪ̈ܐ ܝܢܐ، ܨܠܘܝܬ̈ܐ ܝܢܐ، ܕܗܘܐ ܒܪܝܟܐ ܠܐܟܐ، ܒܬܪ ܕܗܘܐ ܨܝܡܐ، ܬܠܬܐ ܝܘܡܢ̈ܐ ܓܪܓ ܨܝܡ ܝܢ ܨܝܡܐ، ܠܐ ܩܪܒܝ ܩܘܪܒܢܐ، ܚܪܬܐ ܕܥܪܝ ܚܕܐ ܓܗܐ ܐܚܪܬܐ، ܥܕܬܐ ܝܗܒܐ ܠܗܘܢ ܛܟܣܐ ܕܚܘܣܝܐ، ܚܪܬܐ ܡܢܕܪܫ reinstate ܥܒܕܐ ܠܗܘܢ ܓܘ ܦܣܚܐ. ܩܡܘ ܒܐܡܪܝܬܘܢ ܠܐ ܡܫܝܚܐ ܦܩܠ؟ ܘܠ ܡܫܝܚܐ ܐܡܝܪܗ ܩܐ ܬܠܡܝܕ̈ܗ، ܐܢ ܐܚܬܘܢ ܫܒܩܝܬܘܢ ܓܢܗ̈ܐ ܕܐܢܫ̈ܐ، ܦܝܫܐ ܝܢܐ ܫܒܝܩܐ ܐܠܗ. ܐܗܐ ܒܩܪܚ ܠܗ ܩܡܘܕܝ ܡܪܢ، ܩܡܘ ܠܐ ܚܪܝܫܐ ܟܣܠܘܟ؟ ܗܕܟܐ ܥܒܕ ܠܗ ܐܚܘܢܘ̈ܬܝ ܚܬܘ̈ܬܝ. ܗܕܟܐ ܒܐܬܝܐ ܝܘܚ ܐܚܢܢ ܒܝܬܐ ܕܡܪܝܐ ܟܠ ܚܕܒܫܒܐ. ܟܗܢܐ ܝܠܗ، ܐܦܣܩܘܦܐ ܝܠܗ، ܨܠܘܬܐ ܕܚܘܣܝܐ ܡܢ ܓܒܘܟܘܢ ܝܠܗ ܨܠܘܝܐ. ܩܡܘ؟ ܩܕ ܐܠܗܐ ܦܚܠ ܩܕܡܝܬܐ ܓܢܗ̈ܐ ܕܓܢܗ، ܣܒܒ ܚܕ ܣܥܬ ܝܗܘܐ ܒܪܟܐ ܡܚܝܐ ܠܦܬܘܬ̈ܐ، ܐܡܪܐ ܢܙܢ ܝܘܢ، ܟܦܠ ܝܘܢ، ܒܐܡܪܐ ܝܘܢ ܓܘ ܚܕ ܛܝܦܐ ܕܣܦܘ̈ܬܐ ܟܦܠ ܝܗܘܐ ܐܡܪܐ ܟܗܢܐ. ܚܪܬܐ ܝܬܐ ܝܗܒܠ ܨܠܘܬܐ ܕܚܘܣܝܐ ܡܢ ܣܒܒ ܡܘܕܝ؟ ܡܢ ܣܒܒ ܕܗܘ ܫܘܠܛܢܐ ܕܐܝܬ ܠܗ. ܓܘ ܓܪܓܐ 18 ܐܡܪܐ ܚܕܐ ܓܗܐ ܐܚܪܬܐ، ܐܡܪܐ ܕܦܠܝ ܩܡ ܡܪܝܐ ܐܠܗܐ ܩܐ 40 ܝܘܡܢ̈ܐ، 40 ܠܝܠܘ̈ܬܐ، ܠܐ ܐܟܠ ܠܝ ܠܚܡܐ، ܠܐ ܫܬܝ ܠܝ ܡܢܗ، ܨܘܡܐ ܨܝܡ ܠܗ ܩܐ ܒܢܝ̈ ܝܣܪܝܠ. ܣܒܒ ܟܠ ܚܛܝܬ̈ܐ ܕܥܒܝܕܐ ܠܘܟܘܢ، ܐܢܝ ܡܢܕܝܢ̈ܐ ܕܒܝܫ̈ܐ ܕܥܒܝܕܐ ܠܘܟܘܢ ܩܡ ܥܝܢܐ ܕܡܪܝܐ ܐܠܗܐ، ܕܡܘܟܪܒ ܠܗܘܢ ܩܐ ܡܪܝܐ ܐܠܗܐ. ܐܡܪܐ ܐܢܐ ܙܕܥ ܠܝ ܡܢ ܙܕܘܥܬܐ ܘܚܡܬܐ ܕܐܠܗܐ، ܣܒܒ ܗܘ ܗܕܟ ܟܪܝܒܐ ܝܗܘܐ ܩܕ ܦܪܩ ܗܘܐ ܠܘܟܘܢ. ܐܝܢܐ ܚܙܝܡܘܢ، but again ܐܡܪܐ، ܐܝܢܐ ܡܪܝܐ ܫܡܥ ܠܗ ܐܠܝ. ܗܕܟ ܠܐ ܩܡ ܦܪܩ ܠܘܟܘܢ. ܗܘ ܡܢܕܝ ܬܠܝܬܝܐ ܒܝܠܦܐ ܝܘܚ ܩܕ ܪܦܚ، ܩܛܥܚ ܡܢܕܝܢ̈ܐ ܕܡܕܥܒܪ ܕܝܢܐ ܡܥܒܘܕܢ ܕܚܠܛܚ ܐܚܘܢܘ̈ܬܝ ܚܬܘ̈ܬܝ، ܪܦܚ ܠܗܘܢ. ܪܒܐ ܝܬܝ ܓܘܢܩ̈ܐ ܘܚܡܬ̈ܐ، ܐܢܐ ܡܚܒܢ ܛܘܦܣܐ ܝܗܒܢ ܠܗܘܢ، ܣܒܒ ܪܒܐ ܒܪܝܟܐ ܝܢܐ ܘܪܒܐ ܟܐ ܦܠܚܢ ܡܢܝܗܝ، ܪܒܐ ܦܝܫܐ ܝܘܢ ܒܘܪܟܐ ܒܓܘܢܩ̈ܐ ܘܚܡܬ̈ܐ. ܝܬܝ ܐܡܪܝ ܪܒܝ ܐܢܐ، okay، ܐܚܘܢܝ ܠܐ ܕܒܐܬܝܐ youth. No، ܪܒܝ، I don't know, I'm having problems. خير؟ ܠܐ ܝܘܢ ܐܝܟ ܩܕܡܬܐ، ܡܘܕܝ؟ ܠܐ ܝܘܢ ܨܠܘܝܐ ܨܠܘܬܐ، ܠܐ ܝܘܢ ܒܩܪܝܐ ܟܬܒܐ ܩܕܝܫܐ، ܠܐ ܐܬܢ ܥܘܡܪܐ، I'm lazy، ܘܚܛܝܬ̈ܐ ܥܒܕܢ. Okay، ܩܡܘ؟ I don't know. ܩܕܡܬܐ ܠܐ ܝܘܢ ܗܘܐ ܗܕܟܐ، ܪܒܐ ܨܦܝܝ ܩܕܡܬܐ ܟܡܐ؟ ܩܕܡ ܬܠܬܐ ܝܪ̈ܚܐ. ܚܙܝܬܘܢ ܝܐܙܠ ܕܘܟܬܘܪ ܝܐܡܪ، ܗܠ ܡܢ ܐܝܡܢ ܫܘܪܐ ܠܗ ܐܗܐ ܡܪܥܘܟ؟ ܡܢ ܐܝܡܢ ܫܘܪܐ ܠܗ ܐܗܐ ܡܪܥܐ ܪܘܚܢܝܐ؟ ܡܢ ܩܕܡ ܬܠܬܐ ܝܪ̈ܚܐ. Okay, let's go back. ܩܕܡ ܬܠܬܐ ܝܪ̈ܚܐ، ܚܘܫ ܕܘܪ ܬܠܬܐ ܝܪ̈ܚܐ، ܘܡܢ ܩܕܡ ܕܐܢ ܡܘ ܥܒܕܬ ܗܘܐ؟ ܗܡ ܡܢ ܪܒܝ ܝܬܢ ܗܘܐ ܡܢ ܥܘܡܪܐ، ܡܢ ܫܘܠܐ ܝܢ مدرسة، ܝܐܟܠܢ ܗܘܐ، ܚܕܟܐ ܬܝܒܝ ܚܙܢ ܗܘܐ، ܝܘܪܢ ܗܘܐ ܓܘ ܐܘܬܓܝ، ܨܠܢ ܗܘܐ ܨܠܘܬܐ، ܩܪܢ ܗܘܐ ܚܕܬܐ، ܕܡܟܢ ܗܘܐ، ܪܒܐ ܠܐ ܦܠܛܢ ܗܘܐ ܡܢ ܚܒܪ̈ܘܬܝ. Well, there it is. ܕܘܠܗ، ܗܕܝܐ ܡܘܕܝ ܥܒܕܐ؟ ܠܐ، ܗܕܝܐ ܒܐܬܝܐ ܝܘܢ ܒܝܬܐ، ܗܪܝܫܐ 3 ܣܥܬ، 4 ܣܥܬ ܩܡ ܬܝܒܝܢ. ܚܪܬܐ ܒܩܝܡܐ ܦܠܛܐ ܡܢ ܚܒܪ̈ܘܬܐ. ܚܪܬܐ ܒܪܚܫܐ hookah lounges. Exhale ܝܠܗ، ܒܬܝܒܐ ܒܫܬܝܐ ܐܪܓܝܠܐ. ܒܢܘܢܘܟܘܢ under age. ܗܘܝܡܘܢ ܗܫܝܪ. ܐܠܬܚ ܡܢ 18. ܒܫܬܝܐ hookah ܘܒܫܬܝܐ alcohol ܘܒܪܘܝܐ. ܝܥܢܝ ܚܙܝ ܟܡܐ ܣܡܝܚ ܝܘܚ ܐܚܢܢ. Okay، ܐܚܘܢܝ، ܠܐ ܥܒܕ ܠܗ ܗܘ ܫܘܠܐ ܚܕ ܓܗܐ. ܐܕܝܐ ܒܝܠܦܐ ܝܘܬ، ܓܪܓ ܐܢܐ ܡܢܕܝܢ̈ܐ ܩܛܥܬ ܠܗܘܢ، ܩܕ ܚܕ ܓܗܐ ܐܚܪܬܐ ܕܥܪܬ، ܩܕ ܡܘ ܥܒܕܬ؟ ܡܢܕܪܫ ܗܘܬ ܐܢ ܚܝ̈ܐ ܕܝܬ ܗܘܐ ܒܚܝܐ ܥܡ ܡܪܝܐ. ܝܘܚܢܢ ܒܟܬܒܐ ܝܠܗ ܓܘ ܐܓܪܬܐ ܩܕܡܝܬܐ ܩܦܠܐܘܢ 2:16، ܒܐܡܪܐ ܟܠ ܡܢܕܝ ܕܓܘ ܥܠܡܐ، ܫܗܘܬܐ ܕܦܓܪܐ، ܫܗܘܬܐ ܕܥܝܢܐ، ܫܘܗܪܐ ܕܚܝ̈ܐ، ܐܢܐ ܠܐ ܝܢܐ ܡܢ ܒܒܐ، ܐܠܐ ܡܢ ܥܠܡܐ ܝܢܐ. ܗܘܚ ܗܫܝܪ ܐܚܘܢܘ̈ܬܝ ܚܬܘ̈ܬܝ، ܒܒܘ̈ܬܐ، ܩܐ ܓܢܢ، ܕܥܪܚ ܚܕܟܐ ܕܥܬܝܕ، ܕܥܒܪ ܕܝܢ ܚܙܚ ܠܗ، ܦܬܚܚ ܠܗܘܢ ܬܘܢ̈ܐ ܥܬܝܩ̈ܐ. ܒܒܘ̈ܬܐ ܬܓܒܪܚ ܒܝܬܘܬܢ، ܝܡܐ ܬܓܒܪܚ ܒܢܘܢ̈ܢ ܒܢܬܢ، ܩܕ ܡܘܕܝ؟ ܩܕ ܒܐܡܪܐ ܝܠܗ ܕܟܘܪ ܠܡܪܝܐ ܐܠܗܘܟ ܗܕܝܐ. ܕܟܘܪ، ܩܕ ܠܐ ܗܘܚ ܡܘܟܪܒܐ ܘܟܪܒܐ ܡܛܐ ܠܕܗܝ ܕܘܟܬܐ ܕܒܥܐ ܬܠܚ ܠܢ. ܗܝ ܥܕܢܐ ܐܚܘܢܘ̈ܬܝ ܚܬܘ̈ܬܝ، ܒܬܪ ܕܐܬܐ ܩܕ ܬܠܚ ܠܢ، ܠܝܬܢ ܐܚܪܢܐ ܛܠܒܚ ܦܚܠܬܐ ܘܢܘܢܘܝܬ̈ܐ، ܠܐ. ܗܕܝܐ ܝܠܗ ܥܕܢܐ ܕܝܘܡܐ ܕܦܘܪܩܢܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܐܕܝܘܡ، now، today، ܕܐܗܐ دقيقة ܝܠܗ ܥܕܢܐ ܕܐܡܪܚ: ܝܐ ܡܪܝܐ، ܢܙܢ ܝܘܢ، ܗܝܪ ܠܝ، ܦܚܠ ܠܝ، ܩܕ ܚܕ ܓܗܐ ܐܚܪܬܐ ܕܥܪܢ ܐܢ ܪ̈ܚܡܘܟ ܘܫܦܩܬܘܟ ܩܒܠܢ ܠܗܘܢ ܡܢܘܟ، ܐܝܟ ܕܐܢܬ ܝܘܬ ܡܪܐ ܕܚܘܒܐ ܘܫܠܡܐ ܘܒܣܝܡܘܬܐ، ܚܐܨܪ ܝܘܬ ܐܡܝܢܐܝܬ ܩܒܠܬ ܠܕܐܢܝ ܕܡܩܪܒܝ ܬܝܒܘܬܐ ܩܡ ܟܘܪܣܝܘܟ ܩܕܝܫܐ. ܐܡܝܢ. ܐܡܝܢ.